ມື້ນີ້ເຮັດຕົ້ມຍຳກຸ້ງນ້ຳຂຸ້ນໃສ່ໝູນຳ. ລະຫວ່າງເຮັດກັບເຂົ້າ ເຮົາກໍມາເມົ້າມອຍກັນໄປນຳເນາະຈ້າ. ພູດເຖິງການໃຊ້ເງິນເກີນໂຕ, ການບໍ່ຮູ້ຈັກປະມານຕົນ, ການເປັນໜີ້ເປັນສິນ, ທຸກຄົນຕ່າງເຄີຍຜ່ານກັນມາແລ້ວທັງນັ້ນ. ແຕ່ຂຶ້ນຢູ່ກັບວ່າເຮົາຊິມີສະຕິບໍ່. ຖ້າເຮົາຮູ້ຈັກຢັ້ງຄິດ ແລ້ວກໍເຕືອນຕົວເອງ, ເຫດການເປັນໜີ້ຫົວໂຕມັນກໍຊິບໍ່ເກີດຂຶ້ນງ່າຍໆ. ດຽວມື້ນີ້ຊິມາເວົ້າປະສົບການເປັນໜີ້ສິນຕອນປະມານເກືອບ 20 ປີທີ່ແລ້ວ. ຂ້ອຍບໍລິຫານການເງິນຈັ່ງໃດຈັ່ງຫຼຸດພົ້ນມາໄດ້ ເພື່ອຊິເປັນປະໂຫຍດແດ່ເນາະຈ້າ. ຕອນນັ້ນຮຽນຈົບປະລິນຍາຕີໃໝ່ໆ, ເງິນເດືອນກໍບໍ່ຫຼາຍ, ໄດ້ເງິນເດືອນຢູ່ປະມານ 12,000 ຫຼືບໍ່ເກີນ 15,000 ນີ້ລະ. ເງິນເດືອນອອກມາຈ່າຍຄ່າເຊົ່າຫ້ອງ 2,500, ຄ່າຜ່ອນທີວີອີກ 800, ຜ່ອນມືຖືອີກ 1,000, ສົ່ງໃຫ້ທາງບ້ານອີກປະມານ 500 ຫຼື 1,000 ແລ້ວແຕ່ຊິມີເງິນເຫຼືອ. ບາດນີ້ຄ່າກິນ ຄ່າຢູ່ ຄ່າລົດ ຄ່າຊັອບປິງ ຄ່າເຫຼົ້າ ຄ່າເບຍ ເງິນມັນຊິເຫຼືອຫຼືເນາະ? ຖ້າເງິນເດືອນເຮົາຍັງຊັກໜ້າບໍ່ເຖິງຫຼັງ, ຢ່າຫາເດີ, ຢ່າຫາໄປເຮັດບັດເຄຣດິດກັບບັດກົດເງິນສົດ, ເພາະວ່າມັນຊິເຮັດໃຫ້ເຮົາເສຍນິໄສ, ໄດ້ມາແລ້ວກໍລູດປືດ ລູດປືດ ບໍ່ຄິດໜ້າຄິດຫຼັງ. ບັດນີ້ເງິນເດືອນອອກມາກາຍເປັນບົວພັນຫຼັກ, ຈ່າຍບັດໃບນັ້ນໃບນີ້ລວມກັນສີ່ຫ້າໃບ, ເງິນເດືອນຄືເຫຼືອໜ້ອຍແທ້ບາດນີ້. ບາງເດືອນຄຳນວນອອກມາແລ້ວ ຮອດກໍບໍ່ເຫຼືອພໍໃຊ້ຈ່ອຍ. ເປັນຈັ່ງຊີ້ຢູ່ຫຼາຍເດືອນ ບໍ່ກ້າລວມຍອດ ຢ້ານເຈົ້າຂອງຮັບບໍ່ໄດ້. ບາດນີ້ເງິນບໍ່ພໍໃຊ້ ໄດ້ສະຕິ, ມັນຕ້ອງມີອີ່ຫຍັງຜິດພາດແນ່ໆ ເງິນເຮົາຈັ່ງບໍ່ພໍໃຊ້. ເລີຍໃຈແຂງ ກັ້ນໃຈຫຍິບປາກກາກັບກະດາດມາ, ເອົາໃບແຈ້ງໜີ້ທຸກທະນາຄານມາວາງລວມກັນ, ຈົດຍອດໜີ້ແຍກອອກມາ ແລ້ວກໍຈົດດອກເບ້ຍແຍກອອກມານຳ. ພໍເຫັນຍອດດອກເບ້ຍແລ້ວ ເອົາມືທາບອົກ, ດອກເບ້ຍບັດກົດເງິນສົດກັບບັດເຄຣດິດລວມກັນ ຕົກໄປເກືອບ 2,000 ບາດຕໍ່ເດືອນ, ເກືອບທໍ່ກັບຍອດຄ່າຫ້ອງທີ່ຈ່າຍຢູ່ສູ່ເດືອນ. ດອກເບ້ຍກັບເງິນຕົ້ນລວມກັນ ຕົກເປັນຍອດຈ່າຍລາຍເດືອນຢູ່ 6 ເຖິງ 7,000 ບາດ. ຖ້າເຮົາຍັງປ່ອຍໃຫ້ເປັນຢູ່ຈັ່ງຊີ້, ມື້ໃດຊິລືມຕາອ້າປາກໄດ້? ຄຳນວນລວມຍອດໜີ້ສິນຕົກຢູ່ປະມານ 6 7 ໝື່ນ ສະເພາະເງິນຕົ້ນ. ກໍເລີຍບອກເຈົ້າຂອງໃຫ້ຕັ້ງສະຕິ, ຄິດຫາທາງໃຊ້ໜີ້ເງິນຕົ້ນໃຫ້ເລັວທີ່ສຸດ ເພື່ອຊິໄດ້ບໍ່ຕ້ອງເສຍດອກເບ້ຍເດືອນລະ 2,000 ບາດ. ບັນຫາຢູ່ທີ່ວ່າຊິໄປເອົາເງິນໃສມາຈ່າຍເງິນຕົ້ນ. ສະໄໝເກືອບ 20 ປີທີ່ແລ້ວ ເງິນ 6 7 ໝື່ນນີ້ກໍບໍ່ແມ່ນໜ້ອຍໆເນາະຈ້າ. ມັນຊິມົວມາຈ່າຍດອກເບ້ຍຢູ່ສູ່ເດືອນ, ປານໃດເງິນຕົ້ນຊິໝົດເປັນ. ຖ້າຜູ້ໃດຢາກຮູ້ວ່າຂ້ອຍແກ້ບັນຫາຈັ່ງໃດ, ກໍຢ່າລືມມາຕິດຕາມຕໍ່ໃນຄລິບໜ້າເດີຈ້າ. ມື້ນີ້ຕາຊິປິດແລ້ວ, ຂໍໂຕໄປນອນກ່ອນ. ຄລິບໜ້າຈັ່ງຊິມາເວົ້າໃຫ້ຟັງໃໝ່.